ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ ܚܕ ܐܠܗܐ، ܐܡܝܢ. ܫܡܥܢ̈ܐ ܡܘܚܒ̈ܐ، ܐܗܐ ܡܠܘܐܐ ܕܒܬ ܗܡܙܡܚ ܒܘܬ ܕܝܗ، ܐܦܢ ܫܡܐ ܡܥܓܒܢܐ ܝܠܗ، ܐܝܢܐ ܚܛܪܓܡ ܩܐ ܕܗܘ ܕܫܡܥ ܒܡܗܘܡܢܘܬܐ ܠܚܒܪ̈ܐ ܕܒܬ ܦܝܫܝ ܐܡܝܪ̈ܐ ܘܡܙܒܛܝܬ̈ܐ، ܒܬ ܪܓܫ ܕܡܓܕ ܐܝܬ ܐܢܢܩܝܘܬܐ ܓܘܗ. ܫܡܐ ܕܐܗܐ ܡܠܘܐܐ ܝܠܗ ܓܘܠ̈ܐ، ܝܥܢܝ ܠܒܫܬܐ ܕܡܪܝܐ. ܐܠܦ، ܒܢܕܐ ܕܐܘܪܝܐ. ܦܝܫܠܗ ܝܠܝܕܐ ܡܪܢ ܝܫܘܥ ܡܫܝܚܐ ܓܘ ܐܘܪܝܐ، ܣܒܒ ܠܝܬ ܗܘܐ ܠܗܘܢ ܕܘܟܬܐ ܓܘ ܒܝܬ ܡܫܪܝܐ. ܠܘܩܐ 2 ܓܪܓܐ ܕ7. ܩܡܘܕܝ ܠܝܬ ܗܘܐ ܠܗܘܢ ܕܘܟܐ ܓܘ ܒܝܬܐ؟ ܣܒܒ ܫܒܝܩܠܗ ܠܟܠܗ ܕܘܟܢ̈ܐ ܩܐ ܐܚܪ̈ܢܐ، ܘܡܓܘܒܝܠܗ ܩܐ ܓܢܗ ܕܘܟܐ ܐܚܪܬܐ، ܩܕ ܗܠ ܐܒܕ ܦܝܫܐ ܗܘܡܙܡܬܐ ܗܡܙܡܬܗ ܩܐ ܟܠ ܚܕ. ܕܓܘܗ ܒܐܡܪܐ ܝܠܗ: ܠܘܦܘܢ ܡܢܝ ܕܢܝܚܐ ܝܘܢ ܘܡܟܝܟܐ ܒܠܒܐ. ܡܬܝ 11 ܓܪܓܐ ܕ29. ܘܡܪܝܡ ܒܬܘܠܬܐ ܘܩܕܝܫܬܐ ܠܐ ܡܩܘܪܩܙܠܗ ܓܘܠ̈ܐ، ܐܝܟ ܟܠ ܝܡܐ ܕܟܐ ܗܘܝܐ ܗܙܪ ܠܩܒܘܠܐ ܠܝܠܝܕܗ، ܘܠܐ ܩܘܒܠܗ ܓܘܠ̈ܐ ܩܐ ܒܪܘܢܗ ܡܢ ܐܚܪ̈ܢܐ، ܣܒܒ ܟܠܝܗܝ ܒܠܝܓܐ ܝܗܘܘ ܒܡܟܬܒܢܘܬܐ، ܘܟܠ ܚܕ ܒܛܥܝܐ ܝܗܘܐ ܒܬܪ ܕܘܟܐ ܕܓܘܗ ܦܐܫ ܗܘܐ ܗܘ ܠܝܠܐ ܗܠ ܚܘܬܡܐ ܕܡܟܬܒܢܘܬܐ. ܒܐܡܪܐ ܝܠܗ ܠܘܩܐ ܐܘܢܓܠܣܛܐ ܒܘܬ ܡܪܬܝ ܡܪܝܡ ܕܩܡ ܟܪܡܚܐ ܠܗ. ܝܥܢܝ ܡܪܝܡ ܘܗܝ ܓܘ ܐܘܪܝܐ ܥܡ ܚܝܘܢ̈ܐ ܘܥܡ ܩܠܐ ܘܪܝܚܐ ܕܚܝܘܢ̈ܐ، ܡܘܫܟܚ ܠܗ ܒܗܪܐ ܘܚܝ̈ܐ، ܘܚܕܐ ܠܗ ܥܡ ܡܠܐܟ̈ܐ ܘܫܡܝܢܝ̈ܐ ܒܥܕܢܐ ܕܡܘܠܕܐ ܕܩܢܘܡܐ ܬܪܝܢܐ ܕܐܠܗܘܬܐ ܒܟܝܢܐ ܐܢܫܝܐ. ܡܪܝܡ ܣܢܝܩܬܐ ܝܗܘܐ ܠܒܢܕ̈ܐ ܩܐ ܟܪܡܘܚܐ ܠܦܓܪܐ ܕܝܠܐ. ܒܠܟܐ ܫܩܝܠܬܐ ܝܗܘܐ ܡܢ ܚܕܟܡܐ ܐܢܫ̈ܐ ܕܬܡܐ، ܝܢ ܝܘܣܦ ܢܓܪܐ ܡܘܩܪܛܐ ܗܘܐ ܡܢ ܠܒܫܬܗ ܩܕ ܟܪܡܚܐ ܗܘܐ ܡܪܝܡ ܠܦܓܪܐ ܕܝܠܐ. ܐܚܢܢ ܒܢܝ̈ܢܫܐ ܒܡܘܠܕܢ ܟܐ ܥܒܪܚ ܠܥܠܡܐ ܫܘܠܚܝܐ، ܘܒܬ ܦܠܛܚ ܡܢܗ ܫܘܠܚܝܐ. ܘܐܢܝ ܒܢܕ̈ܐ ܕܟܐ ܦܐܫ ܟܘܪܡܚܐ ܒܝܗ ܨܒܝܐ ܒܬܪ ܚܕ ܙܒܢܐ، ܟܐ ܡܫܚܠܦܝ ܠܟܘܪ̈ܟܐ ܕܒܝܗܝ ܟܐ ܦܐܫ ܟܘܪܡܚܐ ܦܓܪܐ. ܒܐܡܪܐ ܝܠܗ ܫܠܝܚܐ: ܣܒܒ ܡܢܕܝ ܠܐ ܡܘܥܒܪܢ ܠܕܘܢܝܐ، ܘܡܥܠܘܡ ܝܠܗ ܐܘܦ ܕܦܠܛܚ ܡܢܗ ܠܐ ܡܨܚ. 1 ܛܝܡܬܐܘܣ ܩܦܠܐܘܢ 6 ܓܪܓܐ ܕ7. ܒܣ ܓܪܓ ܚܝܚ ܒܕܟܝܘܬܐ، ܣܒܒ ܗܝܟ ܡܢܕܝ ܠܐ ܫܩܠܚ ܥܡܢ ܫܒܘܩ ܡܢ ܕܐܢܝ ܒܢܕ̈ܐ ܐܝܟ ܟܘܪ̈ܟܐ. ܒܢܕ̈ܐ ܕܐܘܪܝܐ ܢܝܫܢܩܐ ܝܢܐ ܕܚܝ̈ܐ ܕܡܣܟܢܘܬܐ ܘܣܢܝܩܘܬܐ ܕܩܘܒܠܐ ܠܗ ܡܪܢ ܝܫܘܥ. ܘܗܪ ܗܕܟܐ ܐܘܦ ܡܪܬܝ ܡܪܝܡ ܩܕܝܫܬܐ ܩܘܒܠܐ ܠܗ ܒܟܠ ܒܣܝܡܘܬܐ ܘܚܕܘܬܐ. ܐܢܢܩܝܘܬܐ ܠܐ ܝܠܗ ܓܘ ܒܢܕ̈ܐ، ܐܠܐ ܗܘ ܝܠܝܕܐ ܕܦܝܫܠܗ ܚܘܪܕܝܐ ܒܐܢܝ ܒܢܕ̈ܐ. ܘܕܠܐ ܫܟ ܐܢܝ ܒܢܕ̈ܐ ܦܝܫܠܗܘܢ ܡܒܘܪܟܐ ܘܡܩܘܕܫܐ. ܘܕܠܐ ܫܟ ܡܪܝܡ ܚܘܡܝܐ ܠܗ ܐܢܝ ܒܢܕ̈ܐ، ܣܒܒ ܟܐ ܢܛܪܐ ܗܘܐ ܠܟܠ ܡܢܕܝ. ܐܝܢܐ ܡܪܢ ܠܐ ܒܣܡ ܠܗ ܕܐܢܝ ܒܢܕ̈ܐ ܕܗܘܝ ܠܗܘܢ ܚܕܐ ܐܢܢܩܝܘܬܐ ܒܘܫ ܡܢ ܓܢܗ. ܒܘܬ ܕܐܗܐ ܬܫܥܝܬ̈ܐ ܗܝܟ ܡܢܕܝ ܠܐ ܝܢܐ ܗܡܙܘܡܐ ܒܘܬ ܕܐܢܝ ܒܢܕ̈ܐ. ܐܝܢܐ ܡܪܢ ܩܡ ܡܢܗܪܗܘܢ ܪܥܝܢܢ، ܕܒܕܐܝܡܘܬܐ ܬܚܡܢܚ ܒܛܘܦܣܐ ܒܐܢܝ ܒܢܕ̈ܐ ܘܒܘܪ̈ܟܬܐ ܕܐܝܬ ܓܘܝܗܝ. ܘܪܘܚܐ ܕܩܘܕܫܐ ܡܠܘܦܐ ܝܠܗ ܩܐ ܟܠ ܕܓܫܩ ܒܐܢܝ ܒܢܕ̈ܐ ܕܐܘܪܝܐ ܘܒܐܡܪܐ: ܘܒܩܪܝ ܗܘܘ ܠܗ ܟܢܫ̈ܐ ܘܐܡܪܝ: ܒܣ ܡܘܕܝ ܥܒܕܚ؟ ܓܘܘܒ ܠܗ ܘܐܡܝܪܗ ܐܠܝܗܝ: ܡܢ ܕܐܝܬ ܠܗ ܬܪܬܝ ܣܘܕܪ̈ܬܐ، ܝܗܒܠ ܠܡܢ ܕܠܝܬ ܠܗ. ܠܘܩܐ 3، ܓܪܓܐ ܕ10 ܠ11. ܘܠܐ ܬܪܬܝ ܣܘܕܪ̈ܬܐ. ܠܘܩܐ 9، ܓܪܓܐ 3. ܠܐ ܐܟܠܝܬܘܢ ܚܡ ܠܓܢܘܟܘܢ ܡܘܕܝ ܐܟܠܝܬܘܢ ܘܡܘܕܝ ܫܬܝܬܘܢ، ܘܠܐ ܠܦܓܪܘܟܘܢ ܡܘܕܝ ܠܒܫܝܬܘܢ. ܡܬܝ 6، ܓܪܓܐ ܕ25. ܘܥܠ ܠܒܫܬܐ، ܩܡܘܕܝ ܚܡ ܒܐܟܠܝܬܘܢ؟ ܡܬܝ 6، ܓܪܓܐ ܕ28. ܘܡܢ ܕܒܥܐ ܥܒܕ ܕܝܘܢ ܥܡܘܟ ܘܫܩܠ ܣܘܕܪܘܟ، ܫܒܘܩ ܐܠܗ ܐܘܦ ܐܒܝܘܟ. ܡܬܝ 5، ܓܪܓܐ ܕ40. ܒܝܬ، ܠܒܫܬܐ ܕܬܫܡܫܬܐ. ܡܪܢ ܝܫܘܥ ܡܫܝܚܐ ܓܘ ܚܕܪ̈ܝܬܗ ܘܬܦܩܬܗ ܒܟܢܫܐ، ܪܒܐ ܟܐ ܕܩܪܝ ܗܘܐ ܒܠܒܫܬܗ. ܐܝܢܐ ܡܢ ܢܓܣܬܢ ܟܠܐ ܠܗ ܘܒܘܩܪܗ ܠܬܠܡܝ̈ܕܐ: ܡܢܝ ܕܩܪܗ ܒܠܒܫܬܝ؟ ܡܪܩܘܣ 5، ܓܪܓܐ 30. ܗܘ ܠܐ ܝܗܘܐ ܣܢܝܩܐ ܠܦܘܢܝܐ، ܐܠܐ ܒܥܐ ܗܘܐ ܕܡܕܥ ܗܘܐ، ܣܒܒ ܕܐܡܝܪܗ: ܐܢܫܐ ܕܩܪܗ ܒܝܝ، ܣܒܒ ܐܢܐ ܝܕܥ ܠܝ ܕܚܝܠܐ ܦܠܝܛ ܠܗ ܡܢܝ. ܠܘܩܐ 8، ܓܪܓܐ ܕ46. ܡܪܢ ܒܥܐ ܠܗ ܕܡܕܥ ܠܢ ܩܕ ܐܗܐ ܒܟܬܐ ܐܬܐ ܠܗ ܡܢ ܒܬܪܗ ܘܕܩܪܗ ܒܫܦܘܠܐ ܕܓܘܠܗ. ܠܘܩܐ 8:44. ܡܠܝܬܐ ܝܗܘܐ ܗܝܡܢܘܬܐ، ܒܘܬ ܕܐܗܐ ܚܝܠܐ ܕܡܪܝܐ ܒܘܣܡܐ ܠܗ. ܘܐܗܐ ܒܟܬܐ ܪܒܐ ܓܗܝܠܐ ܘܟܟܚܠܗ ܩܕ ܡܛܝܐ ܗܘܐ ܘܕܩܪܐ ܗܘܐ ܒܠܒܫܬܐ ܕܡܪܢ. ܘܓܘ ܟܟܚܗ ܡܘܚܙܐ ܠܗ ܗܝܡܢܘܬܗ ܕܒܬ ܒܣܡܐ ܒܕܩܪܬܐ ܒܠܒܫܬܐ ܕܡܪܢ. ܐܡܪܝ ܬܠܡܝ̈ܕܐ ܩܐ ܡܪܢ: ܡܠܦܢܐ، ܥܠܡܐ ܪܒܐ ܝܠܗ ܘܒܚܠܨܘܟ ܝܢܐ، ܘܐܢܬ ܒܐܡܪܐ ܝܘܬ: ܡܢܝ ܕܩܪܗ ܒܝܝ؟ ܠܐܟܐ ܡܪܢ ܒܥܐ ܠܗ ܕܦܪܫ ܒܝܠ ܐܬܝܬܐ ܘܚܫܬܐ ܕܥܠܡܐ ܒܬܪܗ، ܘܒܝܠ ܕܩܪܬܐ ܕܐܗܐ ܒܟܬܐ. ܚܕ، ܪܒܐ ܟܐ ܬܡܡܝ ܠܚܠܡܬܐ ܕܥܕܬܐ ܕܠܐ ܗܝܡܢܘܬܐ ܘܕܠܐ ܪܘܚܐ. ܘܚܕܟܡܐ ܝܢܐ ܐܢܝ ܕܟܐ ܕܡܝ ܠܐܗܐ ܒܟܬܐ، ܕܟܐ ܕܩܪܝ ܒܪܙܐ ܕܥܕܬܐ ܘܬܡܡܝ ܠܗܘܢ ܒܟܠ ܡܗܘܡܢܘܬܐ ܩܐ ܒܣܘܡܐ ܡܢ ܟܠ ܡܪܥܐ، ܣܒܒ ܪܘܚܐ ܝܠܗ ܕܟܐ ܡܚܝܐ، ܒܣܪܐ ܠܐ ܥܒܕ ܦܝܕܐ ܡܢܕܝ. ܝܘܚܢܢ 6 ܓܪܓܐ ܕ63. ܣܒܒ ܕܟܬܒܐ ܟܐ ܩܛܠ، ܐܝܢܐ ܪܘܚܐ ܟܐ ܡܚܝܐ. 2 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ ܕ6. ܬܪܝ، ܪܒܐ ܟܐ ܩܪܝ ܠܟܬܒܐ ܩܕܝܫܐ، ܐܝܢܐ ܟܐ ܕܡܝ ܠܟܢܫܐ ܕܒܐܙܠܐ ܗܘܐ ܒܬܪ ܝܫܘܥ، ܘܠܐ ܒܥܒܪܐ ܠܥܘܡܩܐ ܕܡܠܬܐ ܘܪܘܚܢܝܘܬܗ. ܒܘܬ ܕܐܗܐ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܐܝܡܢ ܕܩܪܚ ܠܗܡܙܡܬܐ ܕܡܪܝܐ، ܐܙܠܚ ܠܥܘܡܩܐ. ܠܘܩܐ 5 ܓܪܓܐ ܕ4. ܩܕ ܩܒܠܚ ܚܝܠܐ ܡܢ ܡܪܝܐ ܩܐ ܦܘܪܩܢܐ ܘܒܣܡܬܐ ܕܡܢ ܚܛܝܬ̈ܐ. ܬܠܬܐ، ܠܫܩܠܐ ܚܝܠܐ ܡܢ ܠܒܫܬܐ ܕܡܪܝܐ، ܡܨܚ ܕܩܢܚ ܠܗ ܒܡܨܥܝܘܬܐ ܕܚܕ ܡܢ ܩܕܝܫ̈ܐ، ܕܐܢ ܩܪܒܢܚ ܐܠܗ، ܒܬ ܫܩܠܚ ܚܝܠܐ ܡܢ ܡܪܝܐ. ܣܒܒ ܗܘ ܩܕܝܫܐ ܕܕܒܚ ܠܗ ܚܝ̈ܐ ܩܐ ܡܪܝܐ، ܟܐ ܕܡܐ ܠܠܒܫܬܐ ܕܡܪܝܐ ܕܡܠܝܐ ܝܠܗ ܚܝܠܐ ܘܒܣܡܬܐ. ܒܐܡܪܐ ܝܠܗ ܫܠܝܚܐ: ܕܟܘܪܘܢ ܠܬܓܒܪ̈ܢܘܟܘܢ، ܐܢܝ ܕܗܘܡܙܡ ܠܗܘܢ ܥܡܘܟܘܢ ܗܡܙܡܢ ܕܐܠܗܐ. ܦܟܪܘܢ ܒܬܝܡܐ ܕܕܘܒܪ̈ܝܗܝ، ܘܦܘܫܘܢ ܕܘܡܝ̈ܐ ܒܗܝܡܢܘܬܝܗܝ. ܥܒܪ̈ܝܐ 13 ܓܪܓܐ ܕ7. ܐܪܒܥܐ، ܚܝܠܐ ܕܠܒܫܬܐ ܕܝܗܒ ܠܗܘܢ ܒܣܡܬܐ ܩܐ ܕܐܗܐ ܒܟܬܐ، ܟܐ ܡܨܝܐ ܕܦܠܚܝ ܐܘܦ ܓܘ ܚܝ̈ܐ ܕܚܕ ܚܠܡܬܟܪ. ܘܐܗܐ ܓܠܝܐ ܠܗ ܩܬܢ ܡܪܝܐ ܐܠܗܐ ܕܒܐܡܪܐ ܝܠܗ ܒܘܬ ܦܘܠܘܣ ܫܠܝܚܐ: ܘܚܝܠܐ ܦܪܝܫܐ ܟܐ ܥܒܕ ܗܘܐ ܐܠܗܐ ܒܐܝܕܐ ܕܦܘܠܘܣ، ܗܕܟܐ ܕܐܘܦ ܡܢ ܦܓܪܗ، ܝܠ ܚܝܛܐ ܝܢ ܒܪܘܢܐ، ܡܝܬܝ ܗܘܘ ܠܟܣ ܡܪ̈ܥܐ ܘܦܪܩܝ ܗܘܘ ܡܢܝܗܝ ܡܪ̈ܥܐ، ܘܐܘܦ ܪ̈ܘܚܐ ܒܝܫ̈ܐ ܟܐ ܦܠܛܝ ܗܘܘ ܡܢܝܗܝ. ܦܪܟܣܝܣ 19، ܓܪܓܐ ܕ11، 12. ܗܕܟܐ ܝܠ ܚܝܛܐ ܕܟܐ ܡܬܒܝ ܗܘܘ ܠܗܘܢ ܥܠ ܠܒܫܬܐ ܕܦܘܠܘܣ، ܟܐ ܝܗܒܝ ܗܘܘ ܚܝܠܐ ܩܐ ܒܣܡܬܐ ܘܦܠܛܬܐ ܕܪ̈ܘܚܬܐ ܒܝܫ̈ܐ. ܪܒܐ ܡܢ ܚܠܡܬܟܪ̈ܐ ܠܝܬ ܚܝܠܐ ܕܡܪܝܐ ܓܘ ܚܝܘܬܝܗܝ، ܘܟܠ ܕܕܩܪ ܒܝܗܝ ܘܩܪܒܢ ܠܟܣܠܝܗܝ ܠܐ ܦܐܫ ܒܣܝܡܐ، ܣܒܒ ܚܝܘܬܝܗܝ ܪܚܩܐ ܝܠܗ ܡܢ ܦܘܠܚܢܐ ܕܪܘܚܐ ܕܩܘܕܫܐ. ܓܘܠ̈ܐ ܕܡܪܝܐ ܕܡܠܝܐ ܝܢܐ ܚܝܠܐ ܩܐ ܟܠ ܡܗܘܡܢܐ ܕܩܪܒ ܠܟܣܠܝܗܝ، ܐܝܢܐ ܛܟܣ̈ܐ ܘܚܠܡܬ̈ܐ ܥܕܬܢܝ̈ܐ. ܡܪܢ ܝܫܘܥ ܡܫܝܚܐ ܟܐ ܦܪܫ ܒܝܠ ܟܠܝܗܝ ܐܢܝ ܕܟܐ ܐܙܠܝ ܒܬܪܗ. ܟܐ ܝܕܥ ܕܡܢܝ ܝܠܗ ܕܒܐܬܝܐ ܝܠܗ ܒܬܪܗ ܒܟܠ ܡܗܘܡܢܘܬܐ، ܘܟܐ ܝܕܥ ܡܢܝ ܝܠܗ ܕܒܐܬܝܐ ܒܬܪܗ ܟܕ ܡܠܝܐ ܡܢ ܚܙܝܬܐ ܕܦܬܐ ܘܫܘܒܗܪܐ ܒܛܝܠܐ، ܣܒܒ ܟܐ ܐܡܪ: ܝܕܥ ܠܝ ܕܚܝܠܐ ܦܠܛ ܠܗ ܡܢܝ. ܗܝ ܒܟܬܐ ܠܐ ܡܬܘܚܡܢܗ ܒܟܠܗ ܥܝܩܘܝܬ̈ܐ ܕܒܬ ܬܦܩܝ ܒܝܗ ܠܡܛܝܐ ܠܠܒܫܬܐ ܕܡܪܢ. ܕܠܐ ܫܟ ܚܕܟܡܐ ܡܢ ܐܢܫ̈ܐ ܩܡ ܡܣܩܕܝ ܠܗ، ܝܢ ܚܕܟܡܐ ܕܒܝܪܗܘܢ ܠܐܘܪܚܐ ܩܡܘܗ. ܐܝܢܐ ܥܡ ܟܠ ܕܐܗܐ ܠܐ ܡܬܘܚܡܢܗ، ܩܕ ܠܐ ܬܠܩܐ ܗܘܐ ܠܦܪܣܬ ܠܡܛܝܐ ܘܠܕܩܪܐ ܒܠܒܫܬܐ ܕܡܪܢ. ܗܕܟܐ ܐܘܦ ܐܚܢܢ ܩܢܚ ܠܟܠ ܦܪܣܬ ܪܘܚܢܝܬܐ ܡܢ ܩܕܡ ܬܠܩܐ ܡܢܢ. ܗܘܝܡܘܢ ܗܫܝܪ ܒܓܢܘܟܘܢ، ܕܠܐ ܬܠܩܝܬܘܢ ܡܢܕܝ ܕܦܠܚ ܠܘܟܘܢ، ܐܠܐ ܗܐ ܩܐ ܬܡܡ ܦܝܫܝܬܘܢ ܦܪܝܥܐ. 2 ܝܘܚܢܢ ܩܦܠܐܘܢ 8. ܠܒܫܬܐ ܕܡܪܝܐ ܝܠܗ ܗܪ ܐܝܟ ܠܒܫܬܐ ܕܟܠܝܗܝ ܚܠܡܬܟܪ̈ܐ. ܘܪܒܐ ܟܐ ܡܩܪܒܢܝ ܘܟܐ ܕܩܪܝ ܒܠܒܫܝܬ̈ܐ، ܐܝܢܐ ܠܐ ܩܒܠܝ ܚܝܠܐ ܩܐ ܒܣܡܬܝܗܝ. ܘܐܗܐ ܒܓܠܝܘܗ ܝܠܗ ܩܬܢ ܝܗܘܕܐ ܫܠܝܚܐ ܓܘ ܐܓܪܬܗ، ܒܘܬ ܕܐܢܝ ܚܠܡܬܟܪ̈ܐ ܕܠܝܬ ܠܗܘܢ ܚܝܠܐ ܕܡܪܝܐ ܓܘ ܬܫܡܫܬܝܗܝ، ܘܒܐܡܪܐ ܝܠܗ: ܐܝܟ ܫܗܘܬܝܗܝ ܟܐ ܚܕܪܝ، ܘܦܘܡܝܗܝ ܟܐ ܗܡܙܡ ܗܡܙܡܢ̈ܐ ܪ̈ܡܐ. ܝܗܘܕܐ ܩܦܠܐܘܢ 16. ܘܠܒܫܬܐ ܕܬܫܡܫܬܐ ܕܡܕܒܚܐ ܡܠܝܐ ܝܢܐ ܒܘܪ̈ܟܬܐ ܠܟܠ ܕܠܒܫ ܠܗܘܢ، ܝܢ ܕܬܪܨ ܠܗܘܢ، ܝܢ ܕܬܡܙ ܠܗܘܢ، ܝܢ ܕܕܩܪ ܒܝܗܝ. ܒܐܡܪܐ ܝܠܗ ܡܪܝܐ ܥܠ ܦܘܡܐ ܕܢܒܝܐ: ܟܕ ܥܒܪܝ ܟܗܢ̈ܐ، ܠܐ ܦܠܛܝ ܡܢ ܩܘܕܫܐ ܠܕܪܬܐ ܕܠܒܕܪ، ܘܬܡܐ ܡܬܒܝ ܓܘܠܝܗܝ ܕܟܐ ܥܒܕܝ ܚܠܡܬ ܒܝܗܝ. ܣܒܒ ܩܘܕܫܐ ܝܢܐ ܐܢܝ، ܘܠܒܫܝ ܓܘܠ̈ܐ ܐܚܪ̈ܢܐ، ܘܩܪܒܢܝ ܠܐܢܝ ܕܛܝܦܐ. ܚܙܩܝܐܝܠ 42 ܓܪܓܐ ܕ14. ܒܣ ܗܕܟܐ ܓܘܠ̈ܐ ܕܟܗܢ̈ܐ ܘܕܥܠܢ̈ܐ ܢܝܫܢܩܐ ܝܢܐ ܕܗܕܝܪܘܬܐ ܕܡܪܢ ܓܘ ܗܝܟܠܐ. ܓܡܠ، ܠܒܫܬܐ ܕܓܠܝܢܐ. ܟܬܒܐ ܩܕܝܫܐ ܡܕܘܥܐ ܝܠܗ ܒܘܬ ܓܠܝܢܐ ܕܩܕܡܝܬܐ ܒܘܗܪܢܐ ܦܬܗ ܐܝܟ ܫܡܫܐ. ܡܬܝ 17 ܓܪܓܐ 2. ܒܒܗܪܐ ܘܢܘܗܪܐ. ܘܕܬܪܝ، ܒܘܬ ܠܒܫܬܗ ܒܐܡܪܐ ܝܠܗ: ܝܗܒܐ ܗܘܐ ܫܒܩܐ ܠܒܫܬܗ، ܡܚܘܘܪܐ ܪܒܐ، ܕܐܟܝ ܕܡܚܘܪܢܐ ܒܐܪܥܐ ܠܐ ܡܨܐ ܠܡܚܘܘܪܐ. ܡܪܩܘܣ 9 ܓܪܓܐ 3. ܓܘܠ̈ܐ ܚܘܪ̈ܐ ܘܦܬܐ ܒܘܗܪܢܬܐ ܡܐܟ ܫܡܫܐ، ܛܘܦܣܐ ܝܢܐ ܕܕܟܝܘܬܐ ܘܨܦܝܘܬܐ، ܕܐܟܝ ܕܟܠܬܐ ܕܬܫܒܚܬܐ ܡܘܕܥ ܠܗ ܒܘܬ ܓܢܗ ܕܝܠܗ ܨܦܝܬܐ ܐܝܟ ܫܡܫܐ. ܬܫܒܚܬ 6 ܓܪܓܐ ܕ10. ܘܡܪܢ ܒܓܠܝܐ ܝܠܗ ܕܟܝܘܬܗ ܩܬܢ، ܩܕ ܐܚܢܢ ܫܩܠܚ ܡܢܗ. ܡܠܘܦܢ ܝܠܗ ܕܠܐ ܕܟܝܘܬܐ ܠܐ ܡܨܚ ܕܫܘܬܦܚ ܥܡܗ ܓܘ ܓܠܝܢܐ. ܘܟܬܒܐ ܩܕܝܫܐ ܕܐܝܡܘܬܐ ܗܡܙܘܡܐ ܝܠܗ ܒܕܟܝܘܬܐ ܘܒܪܡܙܐ ܝܠܗ ܐܠܗ ܒܓܘܠ̈ܐ ܚܘܪ̈ܐ. ܒܟܠ ܙܒܢܐ ܗܘܝ ܓܘܠܘܟ ܚܘܪ̈ܐ. ܩܘܗܠܬ ܩܦܠܐܘܢ 9 ܓܪܓܐ 8. ܘܡܢܕܪܫ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܘܦܝܫܠܗ ܝܗܒܠܬܐ ܠܟܠ ܚܕ ܚܕ ܡܢܝܗܝ ܐܣܛܠܐ ܚܘܪܬܐ. ܓܠܝܢܐ 6 ܓܪܓܐ ܕ11. ܒܘܬ ܕܐܗܐ، ܐܝܡܢ ܕܘܝܕ ܢܒܝܐ ܢܦܠ ܠܗ ܓܘ ܚܛܝܬܐ ܕܙܢܝܘܬܐ، ܡܘܩܘܚ ܠܗ ܠܡܪܝܐ ܒܕܡܥ̈ܐ ܘܐܡܝܪܗ: ܚܠܠܬ ܠܝ ܘܡܢ ܬܠܓܐ ܒܬ ܗܘܢ ܚܘܪܐ. ܡܙܡܘܪܐ ܕ51 ܓܪܓܐ ܕ7. ܘܒܘܬ ܕܐܗܐ ܡܪܝܐ ܡܕܘܥܢ ܝܠܗ ܒܡܨܥܝܘܬܐ ܕܚܠܡܬܟܪ̈ܗ ܘܒܡܨܥܝܘܬܐ ܕܪ̈ܙܗ ܘܟܬܒܗ ܩܕܝܫܐ ܘܒܐܡܪܐ: ܒܥܒܕܐ ܝܘܢ ܪܐܝ ܐܠܘܟ ܠܙܒܢܐ ܡܢܝ ܠܒܘܫ̈ܐ ܚܘܪ̈ܐ ܕܦܝܫܬ ܡܘܠܒܫܐ، ܘܠܐ ܦܝܫܐ ܚܙܝܬܐ ܢܟܦܬܐ ܕܫܘܠܚܝܘܬܘܟ. ܓܠܝܢܐ 3 ܓܪܓܐ ܕ18. ܒܘܬ ܕܐܗܐ ܒܬ ܚܙܚ ܗܘ ܕܝܘܢܐ ܕܐܬܪܐ ܕܓܕܪ̈ܝܐ ܓܘܠ̈ܐ ܠܐ ܠܒܫ ܗܘܐ. ܠܘܩܐ 8 ܓܪܓܐ ܕ27. ܘܐܝܡܢ ܕܕܥܪܗ ܗܘ ܒܪܘܢܐ ܐܣܘܛܐ ܠܟܣ ܒܒܗ ܘܡܘܕܥ ܠܗ ܦܫܡܬܗ ܘܬܝܒܘܬܗ، ܐܡܝܪܗ ܒܒܗ: ܦܠܛܘܢ ܓܘܒܐ ܕܡܢ ܟܠܝܗܝ ܨܦܝܝ ܘܡܠܒܫܘܢ ܠܗ. ܠܘܩܐ 15 ܓܪܓܐ ܕ22. ܣܢܚ ܠܚܛܝܬܐ ܘܣܢܚ ܠܠܒܫܬܐ ܕܦܓܪܐ ܘܕܝܪܚ ܠܟܣ ܐܠܗܐ ܕܚܠܠ ܠܢ ܘܡܚܘܪ ܠܠܒܫܬܢ. ܒܐܡܪܐ ܝܠܗ ܫܠܝܚܐ: ܣܢܝܬܘܢ ܐܘܦ ܠܣܘܕܪܐ ܕܡܢ ܒܣܪܐ ܠܘܟܢܬܐ ܝܠܗ. ܝܗܘܕܐ ܩܦܠܐܘܢ 23. ܘܒܥܕܢܐ ܕܢܣܒܬܐ ܕܦܓܪܐ ܘܕܡܐ ܕܡܪܢ، ܟܐ ܩܒܠܚ ܕܟܝܘܬܐ ܕܦܓܪܐ ܘܓܢܐ ܘܪܘܚܐ. ܣܒܒ ܦܓܪܗ ܠܐ ܐܚܟܝ ܟܐ ܡܕܟܐ ܠܢ، ܐܠܐ ܐܘܦ ܟܐ ܡܚܘܪ ܠܠܒܫܬܢ ܕܠܘܟܢܐ ܝܢܐ ܒܚܛܝܬܐ. ܘܕܠܐ ܠܒܫܬܐ ܚܘܪܬܐ، ܐܝ ܕܫܩܠܚ ܠܗ ܡܢ ܡܪܢ ܒܡܨܥܝܘܬܐ ܕܬܝܒܘܬܢ، ܒܬ ܦܝܫܚ ܛܪܝܕܐ ܡܢ ܡܠܟܘܬܐ ܘܚܝ̈ܐ ܕܐܒܕܝܢܝܘܬܐ، ܣܒܒ ܠܐ ܝܘܚ ܠܒܝܫܐ ܠܒܫܬܐ ܕܚܠܘܠܐ. ܘܟܕ ܥܒܝܪܗ ܡܠܟܐ ܕܚܙܐ ܗܘܐ ܠܐܪ̈ܚܐ، ܚܙܐ ܠܗ ܬܡܐ ܐܢܫܐ ܕܠܐ ܝܗܘܐ ܠܒܝܫܐ ܠܒܫܬܐ ܕܚܠܘܠܐ. ܘܐܡܝܪܗ ܐܠܗ: ܚܘܪܝ، ܕܐܟܝ ܥܒܝܪܘܟ ܠܐܟܐ ܟܕ ܠܒܫܬܐ ܕܚܠܘܠܐ ܠܝܬ ܠܘܟ؟ ܐܝܢܐ ܗܘ ܫܬܩ ܠܗ. ܗܝܓܗ ܐܡܝܪܗ ܡܠܟܐ ܠܚܠܡܬܟܪ̈ܐ: ܐܣܘܪܘܢ ܐܝܕܗ ܘܐܩܠܗ، ܦܠܛܘܢ ܠܗ ܠܚܘܝܐ ܒܪܝܐ، ܬܡܐ ܒܬ ܗܘܐ ܒܟܝܐ ܘܚܪܚܟܬܐ ܕܟܟ̈ܐ. ܡܬܝ 22 ܓܪܓܐ ܕ11 ܠ13. ܠܐ ܝܠܗ ܥܣܩܐ ܠܚܝܐ ܒܕܟܝܘܬܐ، ܣܒܒ ܫܘܬܦܘܬܢ ܥܡ ܡܪܢ ܝܫܘܥ ܡܫܝܚܐ ܟܐ ܡܚܙܝܐ ܠܢ ܐܘܪܚܐ ܕܡܢܗ ܫܩܠܚ ܠܠܒܫܬܐ ܚܘܪܬܐ ܘܢܛܪܚ ܠܗ ܚܘܪܬܐ ܗܠ ܗܘ ܝܘܡܐ ܕܐܬܐ ܘܛܠܒ ܠܗ ܡܢܢ. ܕܠܬ، ܠܒܫܬܐ ܕܨܠܝܒܐ. ܘܫܘܠܚ ܠܗܘܢ ܐܠܗ، ܘܡܘܠܒܫ ܠܗܘܢ ܐܠܗ ܓܘܒܐ ܕܩܪܡܙ، ܘܟܕ ܡܘܣܚܪܗܘܢ ܒܝܗ، ܫܘܠܚ ܠܗܘܢ ܡܢܗ ܓܘܒܐ، ܡܘܠܒܫ ܠܗܘܢ ܐܠܗ ܓܘܠܗ، ܘܠܘܒܠ ܠܗܘܢ ܐܠܗ ܠܦܝܫܐ ܙܩܝܦܐ. ܡܬܝ 27، ܓܪܓܐ ܕ28 ܠ31، ܘܡܢܕܪܫ ܡܪܩܘܣ 15 ܓܪܓܐ ܕ20. ܦܘܠܝ ܠܗܘܢ ܓܘܠܗ ܘܕܪܝ ܠܗܘܢ ܥܠܝܗܝ ܦܫܟܐ. ܠܘܩܐ 23 ܓܪܓܐ 34. ܘܣܪ̈ܒܙܐ ܓܕܠ ܠܗܘܢ ܟܠܝܠܐ ܡܢ ܟܬܘ̈ܐ ܘܡܘܬܒ ܠܗܘܢ ܒܪܝܫܗ ܘܡܘܠܒܫ ܠܗܘܢ ܐܠܗ ܓܘܠ̈ܐ ܣܡܘܩ̈ܐ. ܝܘܚܢܢ 19 ܓܪܓܐ 2. ܐܝܢܐ ܣܪ̈ܒܙܐ ܟܕ ܙܩܦ ܠܗܘܢ ܠܝܫܘܥ، ܫܩܠ ܠܗܘܢ ܓܘܠܗ ܘܥܒܕ ܠܗܘܢ ܐܪܒܥܐ ܣܗܡ̈ܐ، ܣܗܡܐ ܠܟܠ ܚܕ ܡܢ ܣܪ̈ܒܙܐ، ܐܘܦ ܣܘܕܪܗ. ܐܝܢܐ ܣܘܕܪܗ ܠܐ ܝܗܘܐ ܚܛܐ، ܡܢ ܠܥܠ ܙܩܝܪܬܐ ܝܗܘܐ ܟܠܗ. ܐܡܝܪܗܘܢ ܚܕ ܠܗܘ ܐܚܪܢܐ: ܠܐ ܟܢܓܪܚ ܠܗ، ܐܠܐ ܕܪܚ ܥܠܗ ܦܫܟܐ ܕܡܢܝ ܗܘܝܐ. ܕܦܐܫ ܬܘܡܡܐ ܟܬܒܐ ܕܐܡܝܪܗ: ܦܘܠܝ ܠܗܘܢ ܓܘܠܝ ܒܝܠܝ ܘܥܠ ܠܒܫܬܝ ܕܪܝ ܠܗܘܢ ܦܫܟܐ. ܐܢܝ ܗܕܟܐ ܥܒܕ ܠܗܘܢ ܣܪ̈ܒܙܐ. ܝܘܚܢܢ 19 ܓܪܓܐ ܕ23 ܠ24. ܡܪܢ ܥܠ ܙܩܝܦܐ ܬܠܝ ܠܗܘܢ ܫܘܠܚܝܐ، ܣܒܒ ܩܘܒܠ ܠܗ ܡܢ ܓܒܢ ܬܠܡܬܐ ܕܚܛܝܬܐ ܒܟܠ ܬܗܪܗ. ܗܕܟܐ ܡܩܘܡ ܠܗ ܐܘܦ ܥܡ ܐܕܡ ܘܚܘܐ ܐܝܡܢ ܕܚܛܝ ܠܗܘܢ، ܘܦܝܫ ܠܗܘܢ ܦܬܝܚ̈ܐ ܥܝܢ̈ܐ ܕܬܪܘܝܗܝ، ܘܝܕܥ ܠܗܘܢ ܫܘܠܚܝܐ ܝܗܘܐ. ܒܪܝܬܐ 3 ܓܪܓܐ ܕ7. ܝܥܢܝ ܐܕܡ ܘܚܘܐ ܦܝܫ ܠܗܘܢ ܡܫܘܠܚ̈ܐ ܘܬܘܠܩ ܠܗܘܢ ܠܛܝܒܘܬܐ ܕܡܟܘܣܝܬܐ ܝܗܘܐ. ܗܝ ܓܘܒܐ ܕܩܪܡܙ ܕܡܘܠܒܫܐ ܠܗܘܢ ܠܝܫܘܥ ܪܢܓܗ ܣܡܘܩܐ ܝܗܘܐ. ܘܪܢܓܐ ܣܡܘܩܐ ܛܘܦܣܐ ܝܠܗ ܕܠܒܫܬܐ ܕܡܠܟ̈ܐ، ܘܛܘܦܣܐ ܝܠܗ ܕܕܒܚܬܐ ܘܦܘܪܩܢܐ. ܘܡܪܢ ܗܪ ܒܗܝ ܥܕܢܐ ܡܠܟܐ ܝܗܘܐ ܘܦܪܘܩܐ. ܗܪ ܗܕܟܐ ܡܩܘܡ ܠܗ ܥܡ ܪܚܒ، ܐܝܡܢ ܕܝܗܒܐ ܠܗܘܢ ܣܒܪܐ ܘܦܘܪܩܢܐ ܘܠܐ ܕܡܘܬܐ. ܐܝܡܢ ܕܝܫܘܥ ܒܪܢܘܢ ܥܒܝܪܗ ܠܐܝܪܝܚܘ ܥܡ ܛܝܦܐ ܕܐܠܗܐ. ܗܐ ܐܚܢܢ ܒܥܒܪܐ ܝܘܚ ܓܘ ܐܪܥܐ ܠܐܗܐ ܬܢܦ ܕܓܕܠܐ ܕܩܪܡܙ ܟܬܪܬ ܒܟܘܐ ܕܩܡ ܡܨܠܝܬ ܠܢ ܒܝܗ. ܝܫܘܥ ܒܪܢܘܢ 2 ܓܪܓܐ 18. ܘܣܘܕܪܐ ܕܠܐ ܚܛܐ ܕܙܩܝܪܬܐ ܝܗܘܐ ܡܢ ܠܥܠܠ، ܝܥܢܝ ܐܗܐ ܣܘܕܪܐ ܚܩܝܛܐ ܝܗܘܐ، ܘܐܗܐ ܒܪܡܙܐ ܝܗܘܐ ܠܚܕܢܝܘܬܐ ܕܬܠܝܬܝܘܬܐ ܩܕܝܫܬܐ، ܘܚܘܝܕܢ ܥܡ ܥܘܕܠܐ. ܣܒܒ ܗܕܟܐ ܡܨܘܠܐ ܠܗ ܡܪܢ ܡܢ ܩܕܡ ܨܠܒܬܐ ܘܐܡܝܪܗ: ܕܗܘܝ ܚܕ ܕܐܟܝ ܕܐܚܢܢ، ܕܟܠܝܗܝ ܗܘܝ ܚܕ. ܕܗܘܝ ܚܕ ܕܐܟܝ ܕܐܚܢܢ ܚܕ ܝܘܚ، ܕܗܘܝ ܬܘܡܡܐ ܠܚܕ. ܝܘܚܢܢ ܩܦܠܐܘܢ 17، ܓܪܓܐ ܕ11 ܘ21 ܘ22 ܘ23. ܒܣ ܓܘ ܨܠܝܒܐ ܟܐ ܡܚܝܕܚ ܥܡ ܬܠܝܬܝܘܬܐ ܩܕܝܫܬܐ، ܘܟܐ ܡܚܝܕܚ ܥܡ ܥܘܕܠܐ. ܘܣܘܕܪܐ ܕܠܐ ܡܦܘܠܝ ܠܗܘܢ ܣܪ̈ܒܙܐ، ܢܝܫܢܩܐ ܝܗܘܐ ܕܚܘܝܕܐ ܒܝܠ ܐܠܗܘܬܐ ܘܐܢܫܘܬܐ، ܐܘܦ ܡܢ ܒܬܪ ܨܠܒܬܐ ܘܡܘܬܐ ܘܩܒܪܬܐ. ܘܐܘܦ ܙܐ ܢܝܫܢܩܐ ܝܗܘܐ ܕܐܒܕܝܢܝܘܬܐ ܕܟܗܢܘܬܐ ܕܡܫܝܚܐ. ܣܒܒ ܐܝܡܢ ܕܓܘܪܐ ܕܟܗܢ̈ܐ ܟܘܢܓܪܗ ܠܓܘܠܗ، ܢܝܫܢܩܐ ܝܗܘܐ ܕܚܘܬܡܐ ܕܟܗܢܘܬܐ. ܗܕܟܐ ܩܝܦܐ ܚܬܡ ܠܗ ܠܟܗܢܘܬܐ، ܘܥܡܗ ܚܬܡ ܠܗܘܢ ܕܒܚܝܬ̈ܐ ܕܥܬܝܩܬܐ. ܒܘܬ ܕܐܗܐ ܓܘܪܐ ܕܟܗܢ̈ܐ ܓܕܩ ܠܗ ܠܓܘܠܗ. ܡܬܝ 26، ܓܪܓܐ ܕ65، ܘܡܢܕܪܫ ܟܗܢ̈ܐ ܩܦܠܐܘܢ 21 ܓܪܓܐ ܕ10. ܓܕܝܩܐ ܠܗ ܒܓܢܗ ܕܠܐ ܝܕܥܬܐ، ܓܠܐ ܠܗ ܠܚܘܬܡܐ ܕܟܗܢܘܬܐ ܕܠܘܝ. ܐܝܢܐ ܣܪ̈ܒܙܐ ܠܐ ܡܨܐ ܠܗܘܢ ܠܟܢܓܘܪܐ ܠܒܝܫܬܐ ܕܡܪܢ، ܣܒܒ ܟܐ ܦܐܫ ܠܥܠܡ ܐܝܬ ܠܗ ܟܗܢܘܬܐ ܠܐ ܥܒܪܢܬܐ. ܥܒܪ̈ܝܐ 7:24. ܐܘܦ ܙܐ ܟܗܢܐ ܝܠܗ ܠܐܒܕ ܒܪܙܐ ܕܡܠܟܝܙܕܩ. ܥܒܪ̈ܝܐ 5 ܓܪܓܐ ܕ6. ܐܢܝ ܐܪܒܥܐ ܣܪ̈ܒܙܐ ܕܫܩܝܠ ܠܗܘܢ ܠܒܝܫܬܐ ܕܡܪܢ، ܚܕܟܡܐ ܫܩܝܠ ܠܗܘܢ ܝܘܬܪܢܐ ܘܒܘܪܟܬܐ ܡܢܝܗܝ ܐܝܟ ܗܝܡܢܘܬܝܗܝ، ܘܚܕܟܡܐ ܠܐ ܦܝܫ ܠܗܘܢ ܡܒܘܪܟܐ ܡܢܝܗܝ، ܣܒܒ ܠܐ ܝܗܘܘ ܒܝܕܥܝܐ ܕܡܢܝ ܝܠܗ ܐܗܐ ܠܒܝܫܬܐ. ܗܕܟܐ ܟܐ ܦܠܚܝ ܗܓܬ ܕܛܝܒܘܬܐ ܓܘ ܚܝܘܬܢ، ܘܐܝܟ ܗܝܡܢܘܬܢ ܒܬ ܦܝܫܚ ܡܒܘܪܟܐ ܒܝܗܝ، ܘܐܝܟ ܚܙܝܬܢ ܠܝܫܘܥ ܡܫܝܚܐ ܓܘ ܟܠ ܚܠܡܬ ܘܬܫܡܫܬܐ ܥܕܬܢܝܬܐ. ܣܪ̈ܒܙܐ ܫܩܝܠ ܠܗܘܢ ܠܒܝܫܬܐ ܘܩܡ ܝܗܒܝ ܠܗ ܓܘܒܐ ܣܡܘܩܬܐ. ܫܩܝܠ ܠܗ ܠܒܝܫܬܢ ܘܩܡ ܝܗܒܠ ܠܢ ܠܒܝܫܬܗ. ܠܒܝܫܬܢ ܚܛܝܬܐ ܝܠܗ، ܘܠܒܝܫܬܐ ܕܝܗ ܕܟܝܘܬܐ. ܒܐܡܪܐ ܝܠܗ ܫܠܝܚܐ: ܗܘ ܕܓܢܗ ܛܥܢ ܠܗ ܚܛܝܬܢ ܒܦܓܪܗ ܥܠ ܩܝܣܐ، ܕܐܚܢܢ ܟܕ ܡܝ̈ܬܐ ܝܘܚ ܗܘܐ ܠܚܛܝܬܐ، ܠܙܕܝܩܘܬܐ ܚܝܚ. 1 ܦܛܪܘܣ ܩܦܠܐܘܢ 2 ܓܪܓܐ ܕ24. ܓܘ ܥܬܝܩܬܐ، ܡܥܦܪܐ ܕܐܠܝܐ ܥܒܕ ܠܗ ܥܓܝܒܘܬܐ، ܐܝܡܢ ܕܩܡ ܫܩܠ ܠܗ ܐܠܝܫܥ ܬܠܡܝܕܗ ܘܡܚܐ ܠܗ ܒܝܗ ܠܢܗܪܐ ܕܝܘܪܕܢܢ. ܘܡܘܪܡ ܠܗ ܠܡܥܦܪܐ ܕܐܠܝܐ ܕܢܦܠ ܠܗ ܡܥܠܗ، ܘܕܥܪܗ ܘܟܠܐ ܠܗ ܥܠ ܣܦܬܐ ܕܝܘܪܕܢܢ. ܘܫܩܠ ܠܗ ܠܡܥܦܪܐ ܕܐܠܝܐ ܕܢܦܠ ܠܗ ܡܥܠܗ، ܘܡܚܐ ܠܗ ܠܡܝܐ ܘܐܡܝܪܗ: ܐܝܟܐ ܝܠܗ ܡܪܝܐ ܐܠܗܐ ܕܐܠܝܐ؟ ܘܗܪ ܗܘ ܡܚܐ ܠܗ ܠܡܝܐ، ܘܦܝܫ ܠܗ ܡܦܘܠܝܐ ܠܐܗܐ ܓܒܐ ܘܠܗܘ ܓܒܐ، ܘܥܒܪܗ ܐܠܝܫܥ. 2 ܡܠܟ̈ܐ، ܩܦܠܐܘܢ 2، ܓܪܓܐ ܕ13 ܠ14. ܐܝܢܐ ܐܕܝܐ ܠܒܝܫܬܐ ܕܡܪܢ ܝܠܗ ܗܝܡܢܘܬܐ ܒܨܠܝܒܐ. ܘܨܠܝܒܐ ܚܝܠܐ ܝܠܗ ܕܓܘ ܚܝܘܬܢ ܡܚܚ ܒܝܗ ܠܡܝܐ، ܝܥܢܝ ܠܥܠܡܐ، ܘܥܒܪܚ ܡܢ ܡܝܐ، ܝܥܢܝ ܥܒܪܚ ܡܢ ܕܐܗܐ ܥܠܡܐ ܠܡܠܟܘܬܐ. ܣܒܒ ܨܠܝܒܐ ܚܝܠܐ ܝܠܗ ܕܟܐ ܡܗܝܪܢ ܠܥܒܪܐ ܠܟܠ ܝܡܬ̈ܐ. ܘܐܢ ܡܪܢ ܠܐ ܗܘܐ ܗܘܐ ܙܩܝܦܐ، ܠܐ ܫܒܩ ܗܘܐ ܠܢ ܠܒܝܫܬܗ. ܘܠܒܝܫܬܐ ܕܡܪܢ ܟܐ ܝܗܒܐ ܠܢ ܚܝܠܐ ܩܕ ܚܕ ܨܠܒܚ ܠܦܓܪܐ. ܐܝܢܐ ܐܢܝ ܕܝܢܐ ܕܡܫܝܚܐ ܙܩܝܦ ܠܗܘܢ ܒܣܪܝܗܝ ܥܡ ܙܘܥ̈ܐ ܘܫܗܘܬܝܬ̈ܗ. ܓܠܛܝ̈ܐ 5 ܓܪܓܐ ܕ24. ܬܪܝ، ܩܕ ܨܠܒܚ ܠܓܢܬܢ. ܐܝܢܐ ܒܚܝܐ ܝܘܢ، ܐܚܪܢܐ ܠܐ ܐܢܐ، ܐܠܐ ܡܫܝܚܐ ܒܚܝܐ ܝܠܗ ܒܝܝ. ܓܠܛܝ̈ܐ 2 ܓܪܓܐ ܕ20. ܬܠܬܐ، ܨܠܒܚ ܠܥܠܡܐ. ܐܝܢܐ ܠܐ ܗܘܝܐ ܕܐܢܐ ܥܒܕܢ ܫܘܒܗܪܐ، ܐܠܐ ܐܢ ܒܙܩܝܦܐ ܕܡܪܢ ܝܫܘܥ، ܕܒܝܗ ܥܠܡܐ ܙܩܝܦܐ ܝܠܗ ܐܠܝ ܘܐܢܐ ܠܥܠܡܐ. ܓܠܛܝ̈ܐ 6 ܓܪܓܐ ܕ14. ܗܕܟܐ ܡܪܢ ܠܒܝܫܬܗ ܫܒܝܩܐ ܠܗ ܩܬܢ ܥܠ ܨܠܝܒܐ، ܟܐ ܦܠܚܐ ܓܘ ܚܝܘܬܐ ܕܟܠ ܚܕ ܕܨܠܒ ܠܦܓܪܗ، ܘܨܠܒ ܠܓܢܗ، ܘܨܠܒ ܠܥܠܡܐ. ܘܗܝܓܗ ܠܒܝܫܬܐ ܕܡܪܢ ܒܬ ܗܘܝܐ ܒܘܪܟܬܐ ܓܘ ܚܝܘܬܢ، ܕܒܝܗ ܡܨܚ ܕܥܒܪܚ ܡܢ ܒܪܝܐ ܘܢܘܟܪܝܘܬܐ ܕܐܗܐ ܥܠܡܐ، ܕܗܘܚ ܥܡ ܡܫܝܚܐ ܓܘ ܡܠܟܘܬܐ. ܗܐ، ܒܟܘܪܟܐ ܕܩܒܪܐ. ܘܫܩܠ ܠܗ ܝܘܣܦ ܠܦܓܪܐ ܘܟܘܪܟ ܠܗ ܒܩܛܥܐ ܕܟܬܢ ܕܟܝܐ. ܡܬܝ 27 ܓܪܓܐ ܕ59. ܘܟܕ ܝܕܥ ܠܗ ܡܢ ܩܢܛܪܘܢܐ، ܝܗܒܠ ܠܗ ܦܓܪܗ ܠܝܘܣܦ. ܘܙܒܢ ܠܗ ܝܘܣܦ ܟܬܢ، ܘܡܘܨܠܐ ܠܗ ܘܟܘܪܟ ܠܗ ܒܟܬܢ، ܘܡܘܬܒ ܠܗ ܒܩܒܪܐ ܕܢܩܝܪܬܐ ܝܗܘܐ ܒܩܝܐ. ܡܪܩܘܣ 15 ܓܪܓܐ ܕ45 ܠ46. ܘܗܐ ܚܕ ܐܢܫܐ ܕܫܡܗ ܝܘܣܦ ܪܐܝܟܪ، ܐܢܫܐ ܛܒܐ ܘܙܕܝܩܐ، ܕܒܣܦܪܐ ܝܗܘܐ ܠܡܠܟܘܬܐ ܕܐܠܗܐ. ܐܗܐ ܐܬܐ ܠܗ ܠܟܣ ܦܝܠܛܘܣ، ܘܛܠܒ ܠܗ ܦܓܪܐ ܕܝܫܘܥ، ܘܡܘܨܠܐ ܠܗ، ܘܟܘܪܟ ܠܗ ܒܟܬܢ، ܘܡܘܬܒ ܠܗ ܓܘ ܒܝܬ ܩܒܘܪܐ ܢܩܝܪܬܐ ܒܟܐܦܐ. ܠܘܩܐ 23 ܓܪܓܐ ܕ50 ܠ52. ܘܦܠܝܛ ܠܗ ܟܐܦܐ ܘܗܘ ܬܠܡܝܕܐ ܐܚܪܢܐ، ܘܙܝܠ ܠܗܘܢ ܠܒܝܬ ܩܒܘܪܐ، ܘܪܚܛ ܠܗܘܢ ܬܪܘܝܗܝ ܡܚܕܕܐ. ܐܝܢܐ ܗܘ ܬܠܡܝܕܐ ܪܚܛ ܠܗ ܡܩܕܡ ܟܐܦܐ، ܘܐܬܐ ܠܗ ܩܕܡܝܐ ܠܒܝܬ ܩܒܘܪܐ. ܘܟܦ ܠܗ ܘܚܙܐ ܠܗ ܟܬܢ̈ܐ ܡܘܬܒ̈ܐ، ܐܝܢܐ ܥܒܪܐ ܠܐ ܥܒܝܪܗ. ܐܝܢܐ ܐܬܐ ܠܗ ܫܡܥܘܢ ܟܐܦܐ ܒܬܪܗ، ܥܒܝܪܗ ܠܒܝܬ ܩܒܘܪܐ، ܘܚܙܐ ܠܗ ܟܬܢ̈ܐ ܡܘܬܒ̈ܐ ܘܝܠܚܬܐ، ܗܝ ܕܝܗܘܐ ܒܪܫܗ، ܠܐ ܡܘܬܒܬܐ ܥܡ ܟܬܢ̈ܐ، ܐܠܐ ܟܘܪܡܟܬܐ ܒܢܦܫܗ ܒܚܕܐ ܕܘܟܬܐ. ܝܘܚܢܢ 20 ܓܪܓܐ 3 ܠ7. ܚܙܝܬܐ ܕܟܬܢ̈ܐ ܕܦܓܪܐ ܕܡܪܢ ܓܘ ܩܒܪܐ ܒܛܝܠܐ، ܢܝܫܢܩܐ ܝܗܘܐ ܘܣܗܕܘܬܐ ܕܩܝܡܬܐ ܕܡܪܢ. ܘܐܢ ܫܪܪܐ ܝܠܗ ܗܝ ܕܐܡܝܪܗܘܢ ܝܗܘܕܝ̈ܐ، ܕܬܠܡܝ̈ܕܗ ܐܬܐ ܠܗܘܢ ܓܢܒ ܠܗܘܢ ܐܠܗ ܒܠܝܠܐ ܟܕ ܕܡܝܟ̈ܐ ܝܘܚ ܗܘܐ، ܠܐ ܦܝܫܝ ܗܘܘ ܚܙܝܐ ܟܬܢ̈ܐ ܓܘ ܩܒܪܐ، ܘܒܬ ܗܘܝ ܗܘܘ ܥܡ ܦܓܪܐ. ܒܘܬ ܕܐܗܐ ܟܬܢ̈ܐ ܢܝܫܢܩܐ ܕܩܝܡܬܐ ܝܢܐ. ܘܐܢܝ ܩܕܡܝ̈ܐ ܕܚܙܐ ܠܗܘܢ ܟܬܢ̈ܐ ܓܘ ܩܒܪܐ ܝܗܘܘ ܫܡܥܘܢ ܘܝܘܚܢܢ. ܘܒܐܗܐ ܦܝܫܠܗ ܬܘܡܡܐ ܡܢܝܢܐ ܕܣܗܕܘܬܐ، ܕܥܠ ܦܘܡܐ ܕܬܪܝ ܝܢ ܬܠܬܐ ܣܗܕ̈ܐ ܦܝܫܐ ܡܘܩܘܝܬܐ ܟܠ ܗܡܙܡܢ. ܡܬܝ 18 ܓܪܓܐ ܕ16، ܘܡܢܕܪܫ ܬܢܝܢ ܢܡܘܣܐ 19 ܓܪܓܐ ܕ15. ܟܬܢ̈ܐ ܣܗܕ̈ܐ ܝܢܐ ܥܠ ܩܝܡܬܐ ܕܡܪܢ، ܘܦܓܪܗ ܠܐ ܦܝܫܠܗ ܓܘ ܩܒܪܐ ܐܝܟ ܕܟܠ ܒܪܢܫܐ. ܒܣ ܐܘܦ ܐܚܢܢ ܝܗܒܚ ܣܗܕܘܬܐ ܕܡܫܝܚܐ ܚܝܐ ܝܠܗ ܓܘܢ. ܘܒܣ ܕܚܕ ܝܫܘܥ ܐܢܫܐ ܕܐܡܝܪܗ، ܗܘ ܕܐܡܝܪܗ ܦܘܠܘܣ ܚܝܐ ܝܠܗ. ܦܪܟܣܝܣ 25 ܓܪܓܐ ܕ19. ܠܐ ܡܨܚ ܕܗܘܚ ܣܗܕ̈ܐ ܩܐ ܡܪܝܐ ܐܝܟ ܟܬܢ̈ܐ، ܐܠܐ ܐܝܡܢ ܕܗܘܝ ܠܢ ܚܝ̈ܐ ܘܫܘܬܦܘܬܐ ܥܡ ܡܪܝܐ. ܟܬܢ̈ܐ ܝܗܒܠ ܠܗܘܢ ܣܗܕܘܬܐ ܥܠ ܩܝܡܬܐ ܕܡܪܢ، ܣܒܒ ܥܠ ܦܓܪܗ ܝܗܘܐ. ܗܕܟܐ ܐܘܦ ܐܚܢܢ، ܟܡܐ ܕܩܪܒܢܚ ܠܡܪܝܐ، ܒܘܫ ܒܬ ܝܗܒܚ ܣܗܕܘܬܐ ܒܘܬ ܕܝܗ. ܐܘܦ ܐܚܬܘܢ ܒܝܗܒܐ ܝܬܘܢ ܣܗܕܘܬܐ، ܣܒܒ ܡܢ ܫܪܝܬܐ ܥܡܝ ܝܬܘܢ. ܝܘܚܢܢ 15 ܓܪܓܐ ܕ27. ܐܢ ܠܒܝܫܬܐ ܕܡܪܢ ܥܠ ܙܩܝܦܐ ܫܩܝܠܐ ܠܗܘܢ ܣܪ̈ܒܙܐ ܘܡܘܣܚܪܗܘܢ ܘܦܘܠܝ ܠܗܘܢ ܒܝܠܝܗܝ، ܟܬܢ̈ܐ ܕܩܒܪܐ ܗܠ ܐܕܝܘܡ ܝܘܡܐ ܢܛܝܪ̈ܐ ܝܢܐ ܓܘ ܥܕܬܐ ܐܝܟ ܣܗܕܘܬܐ ܒܘܬ ܩܝܡܬܐ ܕܡܪܢ. ܘܗܕܟܐ ܥܕܬܐ ܕܡܫܝܚܐ ܫܢܬܐܝܬ ܟܐ ܡܙܝܚܐ ܒܕܘܟܪܢܐ ܕܩܝܡܬܐ. ܒܬ ܗܘܝܬܘܢ ܣܗܕ̈ܝ ܓܘ ܐܘܪܫܠܡ ܘܓܘ ܟܠܗ ܝܗܘܕ ܘܫܡܪܝܢ ܘܗܠ ܡܪ̈ܙܢܐ ܕܐܪܥܐ. ܦܪܟܣܝܣ 1 ܓܪܓܐ 8. ܘܒܟܠ ܓܗܐ ܕܟܐ ܢܣܒܚ ܡܢ ܦܓܪܐ ܘܕܡܐ ܕܡܪܢ، ܟܐ ܡܫܚ ܦܘܡܢ ܘܣܦܘ̈ܬܢ ܒܫܘܫܦܐ. ܘܐܗܐ ܫܘܫܦܐ ܟܐ ܡܕܟܪܢ ܒܟܬܢ̈ܐ. ܘܗܕܟܐ ܦܘܡܢ ܒܗܘܝܐ ܝܠܗ ܩܒܪܐ ܠܫܪܝܐ ܓܘܗ ܦܓܪܐ ܩܕܝܫܐ ܕܡܪܢ. ܘܓܘ ܟܠ ܓܗܐ ܕܟܐ ܢܣܒܚ ܠܦܓܪܐ ܕܡܪܢ، ܬܟܪܚ ܕܦܝܫܐ ܝܘܚ ܩܪܝܐ ܠܝܗܒܐ ܣܗܕܘܬܐ ܩܐ ܡܪܝܐ ܓܘ ܚܝܘܬܢ ܘܥܒܕܢ. ܐܗܐ ܝܠܗ ܦܓܪܝ ܕܒܘܬ ܚܛܪܘܟܘܢ ܦܝܫܐ ܝܠܗ ܝܗܒܐ، ܐܗܐ ܥܒܘܕܘܢ ܠܕܟܪܝ. ܠܘܩܐ 22 ܓܪܓܐ ܕ19. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܐܝܢܐ ܐܢ ܡܝܬܠܢ ܥܡ ܡܫܝܚܐ، ܗܡܘܢܐ ܝܘܚ ܕܐܘܦ ܥܡܗ ܒܬ ܚܝܚ. ܪ̈ܗܘܡܝܐ 6 ܓܪܓܐ 8. ܘܕܠܐ ܡܡܝܬܬܐ ܕܦܓܪܐ، ܠܐ ܡܨܚ ܕܗܘܚ ܣܗܕ̈ܐ ܐܝܟ ܟܬܢ̈ܐ ܩܐ ܡܪܝܐ. ܟܬܢ̈ܐ ܦܝܫܠܗܘܢ ܡܘܥܛܪ̈ܐ ܒܡܘܪܐ ܘܥܠܘܝ ܘܒܣܡ̈ܐ. ܝܘܚܢܢ 19 ܓܪܓܐ ܕ40. ܗܕܟܐ ܡܢ ܕܐܢܝ ܟܬܢ̈ܐ ܒܐܬܝܐ ܝܗܘܐ ܪܝܚܐ ܒܣܝܡܐ، ܘܠܐ ܪܝܚܐ ܕܦܓܪܐ ܡܝܬܐ. ܒܘܬ ܕܐܗܐ، ܐܢ ܫܘܬܦܚ ܥܡ ܡܪܝܐ ܘܡܡܝܬܚ ܠܦܓܪܢ، ܒܬ ܦܠܛ ܡܢܢ ܪܝܚܐ ܒܣܝܡܐ ܐܝܟ ܕܟܬܢ̈ܐ. ܣܒܒ ܪܝܚܐ ܒܣܝܡܐ ܝܘܚ ܒܡܫܝܚܐ ܠܐܠܗܐ. 2 ܩܘܪ̈ܢܬܝܐ ܩܦܠܐܘܢ 2 ܓܪܓܐ ܕ15. ܒܣ ܟܐ ܗܘܝܐ ܕܗܘܐ ܠܢ ܪܝܚܐ ܒܣܝܡܐ ܐܝܟ ܕܟܬܢ̈ܐ، ܘܐܚܢܢ ܒܚܝܐ ܓܘ ܣܝܢܐ ܕܦܓܪܐ ܘܫܗܘܬܝܬ̈ܗ ܡܡܝܬܢ̈ܐ؟ ܓܠܝܢܐ ܐܠܗܝܐ ܒܐܡܪܐ ܝܠܗ ܕܟܬܢ̈ܐ ܝܗܘܘ ܡܢ ܟܬܢ ܕܟܝܐ. ܡܬܝ 27 ܓܪܓܐ ܕ59. ܒܘܬ ܕܐܗܐ ܦܝܫܠܗ ܡܘܦܠܚܐ ܟܬܢ ܩܕ ܗܘܐ ܟܬܢܐ ܩܐ ܝܫܘܥ ܡܫܝܚܐ، ܗܘ ܕܦܝܫܠܗ ܨܠܝܒܐ ܘܩܒܝܪܐ ܘܩܝܡܠܗ. ܘܓܘ ܩܝܡܬܗ ܫܒܝܩܠܗ ܐܠܢ ܠܐܢܝ ܟܬܢ̈ܐ ܕܗܘܝ ܛܘܦܣܐ ܓܘ ܚܝܘܬܢ ܘܥܒܕܢ ܘܬܫܡܫܬܢ. ܒܘܬ ܕܐܗܐ، ܓܘܠ̈ܐ ܕܟܗܢ̈ܐ ܕܓܘ ܥܬܝܩܬܐ ܟܐ ܦܝܫܝ ܗܘܘ ܡܛܘܪ̈ܣܐ ܡܢ ܟܬܢ، ܩܕ ܟܗܢܐ ܗܘܝ ܗܘܐ ܠܗ ܕܟܝܘܬܐ ܐܝܟ ܟܬܢ. ܘܗܘܝܐ ܟܕ ܥܒܪܝ ܠܕܪܘܙܐ ܕܕܪܬܐ ܓܘܝܬܐ، ܓܘܠ̈ܐ ܕܟܬܢ ܠܒܫܝ، ܘܠܐ ܐܣܩ ܥܠܝܗܝ ܥܡܪܐ، ܟܕ ܥܒܕܝ ܚܠܡܬ ܒܕܪܘܙܐ ܕܕܪܬܐ ܓܘܝܬܐ ܘܠܓܘܝܐ. ܚܙܩܝܐܝܠ 44 ܓܪܓܐ ܕ17. ܘܠܐ ܗܘܝ ܠܒܫܬܐ ܕܗܝܟܠܐ ܡܢ ܥܡܪܐ، ܕܠܐ ܗܘܝ ܠܗ ܫܗܘܬܐ ܦܓܪܢܝܬܐ، ܐܠܐ ܗܘܐ ܕܒܝܩܐ ܠܓܢܗ. ܛܝܛܘܣ 1 ܓܪܓܐ 8. ܗܕܟܐ ܐܗܐ ܦܘܩܕܢܐ ܐܝܬܠܗ ܡܥܢܝܐ ܘܢܝܫܐ. ܠܐ ܠܒܫܬ ܠܒܫܬܐ ܚܒܝܛܬܐ، ܥܡܪܐ ܘܟܬܢ ܡܥܘܕܠܐ. ܬܢܝܢ ܢܡܘܣܐ ܩܦܠܐܘܢ 22 ܓܪܓܐ ܕ11. ܘܘ، ܠܒܫܬܐ ܕܩܝܡܬܐ. ܐܦܢ ܕܓܠܝܢܐ ܐܠܗܝܐ ܠܐ ܩܡ ܡܕܥ ܠܢ ܒܘܬ ܠܒܫܬܐ ܕܩܝܡܬܐ ܕܠܒܝܫܐ ܗܘܐ ܡܪܢ ܡܢ ܒܬܪ ܩܝܡܬܗ، ܘܠܐ ܐܘܦ ܒܘܬ ܠܒܫܬܐ ܕܠܒܝܫܐ ܗܘܐ ܒܥܕܢܐ ܕܣܘܠܩܐ. ܐܝܢܐ ܡܪܝ ܝܘܚܢܢ ܐܘܢܓܠܣܛܐ ܡܕܘܥܢ ܝܠܗ ܒܘܬ ܠܒܫܬܐ ܕܡܪܢ ܕܚܙܝܐ ܠܗ ܒܓܠܝܢܐ ܓܘ ܓܙܪܬܐ ܕܦܛܡܘܢ، ܘܐܡܝܪܗ: ܠܒܝܫܐ ܠܒܫܬܐ ܗܠ ܐܩܠܐ ܘܐܣܝܪܐ ܒܙܙܗ ܬܣܡܐ ܕܕܗܒܐ. ܓܠܝܢܐ 1 ܓܪܓܐ ܕ13. ܘܐܗܐ ܒܪܡܙܐ ܝܠܗ ܠܡܠܟܘܬܐ ܘܫܘܒܚܐ ܘܚܩܪܐ. ܘܠܒܫܬܐ ܕܗܠ ܐܩܠܐ ܛܘܦܣܐ ܝܠܗ ܕܟܡܝܠܘܬܐ. ܟܠܝܗܝ ܓܘܠ̈ܐ ܕܠܒܝܫܐ ܝܠܗ ܡܪܢ ܒܡܬܚܐ ܕܚܝܘܬܗ ܥܠ ܐܪܥܐ ܫܒܝܩܐ ܠܗ ܡܢ ܩܕܡ ܨܠܒܬܐ ܝܢ ܒܬܪ ܨܠܒܬܐ ܝܢ ܓܘ ܩܒܪܐ. ܐܝܢܐ ܠܒܫܬܐ ܕܩܝܡܬܐ ܦܪܝܫܐ ܝܢܐ، ܣܒܒ ܠܒܫܬܐ ܝܢܐ ܐܠܗܝܬܐ. ܠܟܣ ܩܒܪܐ ܒܬ ܫܠܚܚ ܠܟܠ ܡܢܕܝ ܕܫܩܝܠܐ ܝܘܚ ܡܢ ܒܪܢܫܐ، ܩܕ ܠܒܫܚ ܠܒܫܬܐ ܕܡܠܟܘܬܐ ܘܐܠܗܘܬܐ ܕܚܝܚ ܥܡ ܡܪܢ ܝܫܘܥ ܡܫܝܚܐ. ܒܐܡܪܐ ܝܠܗ ܫܠܝܚܐ: ܣܒܒ ܐܘܦ ܐܗܐ ܬܢܘܚܐ ܝܘܚ، ܫܒܘܥܬܐ ܝܘܚ ܕܦܝܫܚ ܡܘܠܒܫܐ ܒܝܬܢ ܕܡܢ ܫܡܝܐ. ܩܘܡܐ ܐܢ ܦܝܫܚ ܡܘܠܒܫܐ، ܠܐ ܦܝܫܚ ܡܘܫܟܚܐ ܫܘܠܚܝ̈ܐ. ܠܐ ܕܒܒܥܝܐ ܝܘܚ ܠܦܝܫܐ ܫܘܠܚܐ، ܐܠܐ ܕܦܝܫܚ ܡܘܠܒܫܐ. 2 ܩܘܪ̈ܢܬܝܐ، ܩܦܠܐܘܢ 5، ܓܪܓܐ 2 ܠ4. ܘܐܝܡܢ ܕܦܪܩܚ ܡܢ ܕܐܢܝ ܚܝ̈ܐ ܕܢܘܟܪܝܘܬܐ ܒܕܟܝܘܬܐ، ܗܝܓܗ ܒܬ ܚܙܚ ܠܗܝ ܠܒܫܬܐ ܕܕܟܝܘܬܐ ܐܝܟ ܦܘܪܥܢܐ ܡܢ ܡܪܝܐ. ܐܝܢܐ ܐܚܢܢ ܟܠܢ ܦܬܐ ܓܠܝܬܐ ܬܫܒܘܚܬܐ ܕܡܪܝܐ، ܐܝܟ ܕܒܢܘܪܐ ܒܚܙܝܐ ܝܘܚ، ܘܠܗܝ ܕܡܘܬܐ ܦܝܫܐ ܝܘܚ ܫܘܚܠܦܐ ܡܢ ܚܩܪܐ ܠܚܩܪܐ، ܐܝܟ ܕܡܢ ܡܪܝܐ ܪܘܚܐ. 2 ܩܘܪ̈ܢܬܝܐ 3، ܓܪܓܐ 18. ܠܐ ܡܨܚ ܕܟܠܚ ܫܘܠܚܝ̈ܐ ܩܡ ܡܪܐ ܕܫܘܒܚܐ ܓܘ ܡܠܟܘܬܐ. ܗܕܟܐ ܡܩܘܡ ܠܗ ܥܡ ܫܡܥܘܢ ܟܐܦܐ، ܐܝܡܢ ܕܚܫ ܠܗ ܠܨܝܕܐ ܕܢܘܢ̈ܐ ܡܢ ܒܬܪ ܩܝܡܬܐ، ܘܦܝܫ ܠܗ ܚܙܝܐ ܐܠܝܗܝ ܡܪܢ. ܘܟܕ ܡܗܘܡܢ ܠܗ ܫܡܥܘܢ ܕܡܪܢ ܝܠܗ ܗܘ ܕܩܝܡ ܠܗ ܡܢ ܓܘ ܡܝ̈ܬܐ، ܘܟܕ ܚܙܐ ܠܗ ܫܡܥܘܢ ܠܒܫܬܐ ܕܚܩܪܐ ܕܠܒܝܫܐ ܗܘܐ ܡܪܢ ܡܢ ܒܬܪ ܩܝܡܬܐ، ܢܚܦ ܠܗ ܡܢ ܓܢܗ ܘܠܒܫ ܠܗ ܠܒܫܬܗ، ܣܒܒ ܫܘܠܚܝܐ ܝܗܘܐ. ܝܘܚܢܢ 21، ܓܪܓܐ ܕ7. ܟܠܬܐ ܟܐ ܦܝܫܐ ܡܒܘܪܟܬܐ ܠܚܬܢܐ ܒܠܒܫܬܐ ܚܘܪܬܐ. ܗܕܟܐ ܐܘܦ ܪܘܚܐ ܐܝܡܢ ܕܟܐ ܡܫܢܝܐ ܡܢ ܦܓܪܐ، ܟܐ ܠܒܫܐ ܠܒܫܬܐ ܚܘܪܬܐ، ܕܚܫܝܚܬܐ ܝܠܗ ܠܐܝܩܪܐ ܕܚܬܢܐ ܫܡܝܢܐ، ܡܪܢ ܝܫܘܥ ܡܫܝܚܐ. ܘܓܘܢܐ ܚܘܪܐ، ܝܥܢܝ ܪܢܓܐ ܚܘܪܐ، ܢܝܫܢܩܐ ܝܠܗ ܕܕܟܝܘܬܐ ܘܚܝ̈ܐ ܡܠܐܟܝ̈ܐ. ܒܐܡܪܐ ܝܠܗ: ܘܡܠܐܟܐ ܕܡܪܝܐ ܨܠܐ ܠܗ ܡܢ ܫܡܝܐ، ܘܐܬܐ ܠܗ ܡܘܚܕܪܗ ܠܟܐܦܐ ܡܢ ܬܪܥܐ، ܘܬܒ ܠܗ ܥܠܗ. ܘܚܙܘܗ ܐܝܟ ܒܪܩܐ ܝܗܘܐ، ܘܠܒܫܬܗ ܚܘܪܬܐ ܐܝܟ ܬܠܓܐ. ܡܬܝ 28، ܓܪܓܐ 2 ܠ3. ܡܪܢ ܝܫܘܥ ܡܫܝܚܐ ܗܙܪ ܝܠܗ ܕܫܩܠ ܠܒܫܬܢ ܘܝܗܒܠ ܠܢ ܠܒܫܬܗ. ܒܘܬ ܕܐܗܐ ܒܐܡܪܐ ܝܠܗ ܡܪܝܐ: ܫܚܠܦܘܢ ܓܘܠܘܟܘܢ. ܒܪܝܬܐ 35، ܓܪܓܐ 2. ܘܡܢ ܓܒܐ ܕܚܛܝܬܐ ܗܘܝܐ ܠܢ ܩܕܝܫܘܬܐ ܘܛܝܒܘܬܐ. ܘܡܢ ܓܒܐ ܕܗܘܝܐ ܠܒܫܬܢ ܠܒܫܬܐ ܕܚܛܝܬܐ، ܗܘܝܐ ܠܢ ܠܒܫܬܐ ܕܫܦܩܬ. ܗܙܪ ܝܠܗ ܕܚܠܠ ܠܒܫܬܢ ܘܡܚܘܪܗܘܢ ܒܕܡܐ ܕܡܫܘܚܠܦ ܠܗ، ܕܡܘܫܦܟ ܠܗ ܥܠ ܙܩܝܦܐ. ܗܘܡܢ ܠܗܘܢ ܐܢܫ̈ܐ ܕܢܝܢܘܐ ܒܐܠܗܐ، ܘܩܪܐ ܠܗܘܢ ܨܘܡܐ، ܘܠܒܫ ܠܗܘܢ ܣܩ̈ܐ ܡܢ ܓܘܪ̈ܝܗܝ ܘܗܠ ܙܥܘܪ̈ܝܗܝ. ܘܡܛܐ ܠܗ ܚܒܪܐ ܠܡܠܟܐ ܕܢܝܢܘܐ، ܘܩܝܡ ܠܗ ܡܢ ܟܘܪܣܝܗ، ܘܡܘܥܒܪܗ ܓܘܒܗ ܡܥܠܗ، ܘܟܘܣܐ ܠܗ ܣܩܐ، ܘܬܒ ܠܗ ܥܠ ܩܛܡܐ. ܝܘܢܢ 3، ܓܪܓܐ ܕ5 ܠ6. ܗܕܟܐ ܐܢܫ̈ܐ ܕܢܝܢܘܐ ܠܒܫ ܠܗܘܢ ܣܩ̈ܐ ܕܬܝܒܘܬܐ ܡܢ ܒܬܪ ܕܫܠܚ ܠܗܘܢ ܠܓܘܠܝܗܝ. ܘܐܗܐ ܛܘܦܣܐ ܝܠܗ ܕܫܠܚܬܐ ܕܒܪܢܫܐ ܥܬܝܩܐ ܘܠܒܫܬܐ ܕܒܪܢܫܐ ܚܕܬܐ. ܒܐܡܪܐ ܝܠܗ ܫܠܝܚܐ: ܡܢܝܚܝܬܘܢ ܡܢܘܟܘܢ ܐܝܟ ܚܕܪܘܟܘܢ ܩܕܡܝ̈ܐ ܠܒܪܢܫܐ ܥܬܝܩܐ ܕܒܚܪܒܐ ܝܠܗ ܒܫܗܘܬܝܬ̈ܐ ܕܚܠܛܢܝܘܬܐ، ܘܦܝܫܝܬܘܢ ܚܘܕܬܐ ܒܪܘܚܐ ܕܚܝܠܘܟܘܢ، ܠܒܫܝܬܘܢ ܠܒܪܢܫܐ ܚܕܬܐ، ܗܘ ܕܒܐܠܗܐ ܦܝܫ ܠܗ ܒܪܝܐ ܒܙܕܝܩܘܬܐ ܘܒܩܕܝܫܘܬܐ ܕܣܪܣܬܘܬܐ. ܐܦܣܝ̈ܐ 4، ܓܪܓܐ ܕ22 ܠ24. ܐܕܝܘܡ ܝܘܡܐ ܟܡܠܐ ܥܕܬܐ ܕܡܫܝܚܐ، ܟܠܢܐܝܬ ܣܢܝܩܬܐ ܠܣܩ̈ܐ ܕܬܝܒܘܬܐ، ܕܠܒܫܝ ܠܗܘܢ ܪ̈ܥܝܐ ܘܡܪܥܝܬ̈ܐ، ܚܠܡܬܟܪ̈ܐ ܘܛܝܦܐ، ܡܕܒܪ̈ܢܐ ܘܥܠܡܐ، ܩܕ ܐܠܗܐ ܫܩܠ ܘܡܪܡ ܠܟܪܒܐ ܡܢܢ ܘܝܗܒܠ ܠܢ ܪ̈ܚܡܗ ܐܠܗܝ̈ܐ، ܩܕ ܬܡܡ ܓܘܢ ܩܘܠܐ ܐܠܗܝܐ: ܒܬ ܕܐܪ، ܒܬ ܪܚܡ ܥܠܢ، ܒܬ ܙܒܛܢ ܥܘܠܢ، ܘܒܬ ܪܦܬ ܒܥܘܡܩܐ ܕܝܡܐ ܟܠܗ ܚܛܝܬܝ. ܡܝܟܐ 7 ܓܪܓܐ ܕ19. ܘܗܝܓܗ ܒܬ ܗܘܝ ܠܢ ܒܘܪܟܬܐ ܘܚܕܘܬܐ ܓܘ ܐܒܕܝܢܝܘܬܐ. ܐܡܝܢ. ܨܠܘ ܥܠܝܢ ܘܥܠ ܐܚܢ. ܨܠܘ̈ܬܐ ܕܡܪܝܐ ܫܪܝ ܓܘ ܒܬܘ̈ܬܐ ܕܟܠܘܟܘܢ. ܐܝܢ ܘܐܡܝܢ.